ကရင်ပြည်နယ်မြောက်ရီမြို့သို့စစ်ကူတက်လာသည့်အကြမ်းဖက်မြန်မာစစ်ကောင်စီတပ်မှ55စက္ကခ12တပ်မှ44အောင်စီရစစ်ကြောင်းနှင့်တောင်ပိုင်းစစ်ဒေသခွဲအမှတ်3ဖြူဟာ32ပူးပေါင်းစစ်ကြောင်းတို့အာရှလမ်းမကြီးတနေရာတွင်ထိတွေ့တိုက်ပွဲဖြစ်ပွားခဲ့တယ်လို့တောင်ပိုင်းစစ်ဒေသမှထုတ်ပြန်ထားသည်တိုက်ပွဲအတွင်းအကြမ်းဖက်မြန်မာစစ်ကောင်စီထိခိုက်သေးဆုံးမှုအတည်ပြုနေစေဖြစ်ပြီးတိုက်ပွဲအတွင်းအကြမ်းဖက်မြန်မာစစ်ကောင်စီထံမှလက်နက်ကြီးကြီးခဲရဲများသိမ်းဆည်းရမိတယ်လို့ဆိုသည်ထိုတိုက်ခိုက်မှုအတွင်းပြည်သူ့ကာကွယ်ရေးတပ်မတော်စစ်ဒေသခွဲအမှတ်3ဖြူဟာ32ကော့ဘရာစစ်ကြောင်းကြားတင်းနဲ့စစ်ကြောင်းဖြူဟာ31လက်အောက်ခံကြားဖြူစစ်ကြောင်းရောင်နီးဒရုန်းထုတပ်ဖွဲ့ပူးပေါင်းပါဝင်တိုက်ခိုက်ခဲ့ပြီးရမန်နေ့ညတွင်ကြုံတို့အခြေဆိုင်ခမရ945တက်မှအနောက်ဖက်ကမ်းသို့လက်နက်ကြီးတစ်လုံးပစ်ခတ်မှုကြောင့်အရက်သားပြည်သူ2ဦးဒဏ်ရာရရှိတယ်လို့သိရသည်။ကရင်ပြည်နယ်ကော့ကရိတ်မြို့နယ်ရန်ကုန်ဒေသတွင်လက်နက်ကြီးလက်နက်ငယ်ပစ်ခတ်တပ်များဖြင့်တိုက်ပွဲဆက်လက်ပြင်းထန်နေတယ်လို့တော်လှန်ရေးတပ်ဖွဲ့နှင့်နှီးဆက်သည့်သတင်းရင်းမြစ်ထံမှသိရသည်။တိုက်ပွဲဖြစ်ပွားချိန်တွင်အကြမ်းဖက်မြန်မာစစ်ကောင်စီဘက်မှဒရုန်းဖြင့်ကော့ကရိတ်တောင်မြောက်သို့ကင်းထောက်လန်းမှုလုပ်ခဲ့သည်ဟုဆိုသည်လမ်းဘက်မှတော်လန်ရေးပူးပေါင်းတပ်ဖွဲ့များပူးပေါင်းတိုက်ခိုက်မှုကြောင့်အကြမ်းဖက်မြန်မာစစ်ကောင်စီဘက်မှအထင်အားကတရံကူရန်ကုန်ကော့ကရိတ်ဘက်သို့ပြန်စုနေပြီးနေရာယူမှုများရှိနေတယ်လို့ဆိုသည်တော်လန်ရေးပူးပေါင်းတပ်ဖွဲ့များအာရှလမ်းပိုင်းတွင်တိုက်ပွဲဖြစ်ပွားမှုကြောင့်တရံကူရန်ကုန်ကော့ကရိတ်တိုက်ပွဲအခြေအနေကြောင့်ကြုံတိုးအခြေဆိုင်အကြမ်းဖက်မြန်မာစစ်ကောင်စီတပ်များစိုးရိမ်မှုများပြီးလုံခြုံရေးခြေရှုံနေသည်အာရှလမ်းပိုင်းတွင်တိုက်ပွဲဖြစ်ပွားမှုကြောင့်ယမန်နေ့နနက်9နာရီခွဲအချိန်တွင်နေချားဆောင် BGS ဝင်းအောင်အဖွဲ့မှဂိတ်ဖြစ်သည့်အနောက်ဘက်ကမ်းနှင့်တရက်တော်ကူရိုဂိတ်များပိတ်ရန်ပြင်ဆင်နေသည်ဟုဆိုပါသည်ယမန်နေ့တွင်အာရှလမ်းပိုင်းတိုက်ပွဲကြောင့်ထိခိုက်သေးဆုံးသည့်အကြမ်းဖက်မြန်မာစစ်ကောင်စီတပ်ဖွဲ့များကားဖြင့်ပြန်တဲကဒဏ်ရာရစစ်သား40ဦးခန့်နှင့်တေဆုံးမှုများရှိတယ်လို့သတင်းရင်းမြစ်ထံမှစုံစမ်းသိရှိရသည်ယမန်နေ့နနက်အချိန်တွင်ဒဏ်ရာရအကြမ်းဖက်မြန်မာစစ်ကောင်စီတပ်ဖွဲ့ဝင်များသည့်945တပ်မှပြန်သေးဆောင်သွားသည်ဟုသတင်းရရှိပါသည်ဖျားတုံးစုကရင်နယ်စပ်မှမော်လမြိုင်မြို့အထီကို KAU DKBA ပြည်သူ့ကာကွယ်ရေးတပ်ဖွဲ့ငင်းချင်းရေးကောင်စီနယ်ခြားစောင့်တပ် BGS နှင့်အကြမ်းဖက်မြန်မာစစ်ကောင်စီတပ်စသည့်ဂိတ်များဖွင့်လှစ်ချထားခြင်းရှိသည်ထိုင်းကုန်ပစ္စည်းတည်ဆောင်သည့်ကုန်တင်ကားတစ်စီးလျင်လမ်းကြောင်းတစ်လျှောက်ဂေကျေးစုစုပေါင်း7,000တရခန့်ပေးဆောင်နေရသည်ဟုကုန်တယ်များ၏ပြောဆိုချက်အရသိရသည်။အဆိုပါလမ်းကြောင်းတွင်နှစ်နိုင်ငံသဘောတူဖွင့်လှစ်ထားသည့်နယ်စပ်ဂိတ်မဟုတ်သည့်အတွက်ထိုင်းအာဏာပိုင်ဘက်မှရန်ဖန်ရန်ခါကုန်ပစ္စည်းစီးဆင်းမှုပိတ်ထားခြင်းမျိုးလည်းရှိကြောင်းဒေသခံများထံမှသိရသည်။ထိုင်းနိုင်ငံနယ်စပ်ဖျားသုံးစုမျိုးမှတဆင့်ဝင်လာသည့်ထိုင်းကုန်ပစ္စည်းများကိုအကြမ်းဖက်စစ်ကောင်စီတပ်ကပုံမတင်းကျပ်စစ်ဆေးမှုလုပ်ဆောင်နေသလိုဖမ်းဆီးမှုများလည်းရှိသည်ဟုထိုင်းကုန်ပစ္စည်းရောင်းဝယ်သူများကပြောသည်။ထိုင်းနိုင်ငံဖျားသုံးစုနယ်စပ်ကုန်သွယ်ရေးလမ်းကြောင်းသည်အကြမ်းဖက်စစ်ကောင်စီဘက်မှတရားမဝင်သည့်လမ်းကြောင်းဟုသတ်မှတ်ထားကတည်ဆောင်လာသည့်ထိုင်းကုန်ပစ္စည်းများကိုကြာအင်းစိတ်ကြီးမျိုးနှင့်မော်လမြိုင်မျိုးတို့ရောက်ရှိချိန်တွင်ဖန်းစီစစ်ဆေးမှုများပြုလုပ်နေခြင်းဖြစ်သည်ဟုကုံတဲတဦးကပြောသည်ဖျားသုံးစုနယ်ဆက်တွင်လက်ရှိအချိန်တွင်အကြမ်းဖက်စစ်ကောင်စီတပ်စခန်းနှင့်ခုတာကျန်ရှိကမြို့ရဲတွင်အကြမ်းဖက်မြန်မာစစ်ကောင်စီအုပ်ချုပ်ရေးရန်နေရာများအားလုံးကပျက်စီးသွားပြီဖြစ်သည့်အတွက်ကြားကာလအုပ်ချုပ်ရေးကိုနေမြေခံ KNU ကရင်အမျိုးသားအစည်းအရုံးနှင့်ဒီမိုကရေစီအကျိုးပြုတက်မတော် DKBA တို့မှပူးပေါင်းလုံဆောင်အုပ်ချုပ်နေကြောင်းသိရသည်ဖျားသုံးစုမှဝင်လာသည့်ကုန်ပစ္စည်းများကိုဒီမိုကရေစီအကျိုးပြုကရင်တက်မတော် DKBA ကတာဝန်ယူအခွင့်အမှတ်ဆောင်ရွက်ပေးခြင်းဖြစ်ကပြည်ရင်းရောက်သည့်အချိန်တွင်အကြမ်းဖက်စစ်ကောင်စီကကုန်ပစ္စည်းများကိုစစ်ဆေးဖမ်းဆီးနေသည်ဟုကြားသိရကြောင်း DKBA အမှတ်2စစ်ကိုကယ်ရေးနည်းပြဟာမှုဗိုလ်မှူးကြီးကပြောသည်ဗိုလ်မှူးကြီးသော A1 ကဒီနယ်ဆက်ကအကြမ်းဖက်စစ်ကောင်စီဘက်ကတရားမဝင်ကုန်သွယ်ရေးနယ်ဆက်လို့သတ်မှတ်ထားတာပစ္စည်းတွေဝင်လာရင်တော်လှန်ရေးတပ်ဖွဲ့အတွက်အထောက်ပံ့ဖြစ်စေနိုင်တယ်ဆိုပြီးဒီဘက်ကဝင်လာတဲ့ကုန်စီစီးဆင်းတာတွေကိုအကြမ်းဖက်စစ်ကောင်စီကလိုက်ပိတ်တာတွေရှိတယ်။ဒီမှာကသူတို့လာပိတ်မရတော့တခါတလေမှကြာအင်းစိတ်ကြီးမှဆောင်ပြီးဖမ်းနေတခါတလေမှတော့မော်လမြိုင်ဘက်မှဖမ်းတာတွေလုပ်တဲ့အများပြည်သူနေစဉ်အုံပြုနေသည့်စားတောက်ကုန်ချောင်းများကိုဈေးနှုန်းအဆင်ပြေစွာဝယ်ယူစားသုံးနိုင်ရန် DKBA နေဖြင့်လုံဆောင်ခွင့်ပြုပေးတော်လဲယခုလိုကြာအင်းစိတ်ကြီးနှင့်မော်လမြိုင်ဘက်ရောက်မှဖမ်းဆီးနေခြင်းဖြစ်သည်ဟုဆက်ပြောသည်
ก็ดูเลยเอาช่องเนี่ยมีใจนราจงรู้แบบเชนเวอาจารย์พันยมาสิกองสีแต่พวยมีเปลี่ยนเลยผิวเปลี่ยนหูลูกสาวในที่หูตียาดีก็เกรงมิวเน่จงรู้มิวจ้าก็เกรงมิวเน่ทวีโอเส้นสีดูจะอู่ป่าเวงาอู่เปียวสงในเรือสัวแต่ยิ่งมีกาสูดีอะคุยไปหน่วยจงรู้มิวสิอาจารย์พันยมาสิกองสีแต่สแกนดีเนียกูตอนนี้แต่พวยเป็นมาเวียวเท่าแรงบีแต่ใครมีหูแต่ยิ่งเปลี่ยนเนี่ยมูจ้าอาจารย์พันยมาสิกองสีแต่พวยเป็นมา เจ้าหลังกาและนางเอ็มยาพิฆาตมุญญาไรลูกสาวในที่หูสุดีอะคุยไปหน่วยเจ้าพันยมาสิกองสีและป้าสีเกี่ยนที่สาพองในชาสังบีจีเอสเดพวยเวียดีกาสีลิเซเน่ทุกโกกูและดันซิงกาไลน์เวทีเดพยันทามุชินีบีทุกโกกูนับวุตคงดันจ้าสีมิวจอยอันเน่โนบอเฮยอารุเรงเกี่ยนที่สาพองในชาสังบีจีเอสเดพวยเวียนอาเนียคันลายเอาในทางกาและนางเอชินีบีหูสุวา ก็ดูเลยเอาช่องเนี่ยมีแต่มหาช่องเนี่ยมีก็เกรงอยู่เนี่ยแต่ดังกูก็หน่วยเนี่ยอยากได้กองแบบด้วยเอาตัวว่าเนี่ยเสรียเนี่ยด้วยแต่มันน่าลงใต้ป่วยสลับเชื้อป่วยนี่เลยลูกเนี่ยมีการแต่ยิ่งมีธรรมะที่เสียดีใต้ป่วยสลับเชื้อป่วยนี่เลยอาจารย์พันยมาสิกองสีเปล่าเลยเสียดูบูจูซานี่เลยเสียดูมียาวอาทิตย์นารอเปลี่ยนโซลัยเปลี่ยนดูไล่ลงนี่เลยก็เกรงเป็นมาอันยาวปีกูมียาปีกูปีนี่เลยหูสัวแต่ยิ่งมีการสูดี ถ้าเป็นเอาตัวว่าเนี่ยเสรียเนี่ยเนี่ยเฉยด้วยจงรู้เฉยใส่ขมยาง่ายเลยเสงอาจจะมาหาวิสาเมียวเมียเพียเยบูจีเจียวไปตัวพิฆาตมูลสังเกตบีก็เกรงเมียวจะตีเลยเยบูจีไปตัวเสร็จลงทำเนี่ยพิฆาตเคเรลูสัวเร่จงรู้เฉยใส่ขมยาง่ายเลยเสงอาจจะด้วยเมียวเปียตัวจะด้วยเองอาเลยเสจอดาสีเรลูเนี่ยมีการแต่ยิ่งมีการสงสารที่เสียดี ฟ้าบุญขยันแต่มหางานเนี่ยมีมาเกี่ยมยูดาลุ่มยาวยิ่งแต่มรอแต่มหางานตอนนี้เองอาสุบูวางพวยริกะจำเป็นยามาสิกองสีเอฟ้าบุญสิบอยู่หันเอขบูแต่สแกนโอโกวันยันไปสู่ทาร์เอตัวจำเป็นยามาสิกองสีเด็กะนี่จะเนี่ยมีจังได้ขันมูรีพิลงเนบีเสียงดีตาขันรีเลยนี่ยังไม่เปลี่ยนในดีบาบู สิ่งที่มามูรีชินีเร่เกี่ยนอยู่พ่อปงขยันแต่มหางานเนี่ยดูเป็นลายขยันแต่มหาชาวเนมีสิเจียวอะไรเร่กูจำเป็นยามาสิกองสีเด็กะเลยเนี่ยลายเอาปงเจได้ใครนี่เร่ลูกเนมีการแต่ดีมีดุยเอเปียวเปียเจียดีอาวาเร่จำเป็นยามาสิกองสีเด็กเนี่ยเกี่ยนอยู่ดาลุ่มยาวยี่แต่มรอตอนนี้เองอาสุรุจ้าเนี่ยเป็นสิ่งที่เป็นแทนนี่เร่เกี่ยนอยู่แต่มหาชาวเนมีจ้าอินสิจิมิวเน่นางกุญเจียวอันนี้กะ แต่เบียช่างพิจารณาเรื่องนี้เลยเส้นนายเชิงขันมาเลยเนี่ยลายเอาปงเจได้ใครตัวเกล้าลูกที่ตาเรนแต่ยิ่งมีดีกับเบียวว่าเลยนั่นใช่ไหมจำเป็นยามาสิกองสีเตยอันนั้นกุญสิบอยู่หาสักแห่งกงกูก็ยิ่งมีดาลุ่มยาวยิ่งเต็มรอตอนนี้เองอาสุพวยรู้กะสละวันยันไปสู่ได้ใครในเจ็บพี่ที่ด้วยใจป่วยรีเลยสละพี่ป่วยนี่รับพี่ป่าเลยถ้าเป็นเกี่ยนอยู่ฟ้าปงขยันแต่มหา งานเนี่ยมีชาวบริเวณเจียวเรกูเลยจำเป็นยามาสิกองสีเด็กะลีจังได้ใครมูพิโลเคียงมูโจจังสองเนี่ยนี่เองสาวอู่จะโชว์ที่ใครจะซีมูชีเกบีจำเป็นยามาสิกองสีเด็กะแต่เบียช่างพิจารณาว่าจะไฟตาลีเนี่ยปังงานยาบงนั่งลงลายเอาเจ้าชายได้ใครตัวเกล้าพี่บีได้ใครมูจังที่ตาแข่งตัวอู่ที่ใครเคก้าเนี่ยเองสาวอู่จะโชว์เลยจะซีตัวเกล้าลูกที่ตาเรนแต่ยิ่งมีดีกะสู้จ้าวเร่ แต่เบียช่างพิจารณาว่าหาอันนั้นกุญเจียวนากะอยากจะอยากพิบีอันนั้นกุญแต่ป่วยจังที่ตาแข็งพิจารณาแล้วเต็งช่างคู่ลงในไทยนี่อะไรอยากจะอยากเล็บเช็ดลูกที่ตาแข็งแต่ยิ่งมีดุยแทงกะตียาวาเร่เสียใจป่วยรีบยินแทนสวาพิบวานี่เร่อันนั้นกุญเจียวนากะแต่ป่วยพิบวามุ่งมีชีวิตเนี่ยอาจารย์พันยามาสิกองสีเด็กกะนั่นแหละจีพิแค่ได้ใครเคระนี่เนี่ยปงเจได้ใครดารีมาจากคณะลูกสองเลียชียาอย่าตาปีดูรีที่ใครแต่ยายาชีดารีชีเกระ ตอนนี้นายจ้างเตี้ยช่างอยู่ไหนมาจำเป็นยามาสิกองสีเด็กะนั่นแหละจียันแต่พิแค่ปีเสียงทูวิ่งเอาลาลาจังที่ตาแข็งต้องทองโจทย์ที่เต็งช่องนี้อะไรลูกที่ตาแข็งรีแทงกะตียาวาเร่แต่เองอาเตี้ยต้องเสียโจจำเป็นยามาสิกองสีเสียงหามันน่าไปงาสาบี
แต่ยังนักว่าแบงค์เนี่ยแม้เนี่ยโอเจียร์รีกูเอ้าเพียงแค่บีสิจังทูวิญญาณลาระสิจังทูลาระจำเป็นยามาสิกังสีเดียห์และชิมาโรเจียร์รีด้วยแล้วตัวแล้วลาบิดูรีกูเลยไปสู้ชาวพิเศษรีรีลูกสาวลีบาร์เลยเดี๋ยวเรื่องสิ่งขันใจยะแต่เนี่ยนายได้มาจำเป็นยามาสิกังสีเดียสิจังทูวิญญาณมูเรียบีและเนจีเนี่ยตรงบงได้ใครได้รู้จัก เนี่ยส่งความทุกข์ยากดูชาวต่างนี้บ้างสิเก๋ว่าเลยที่ตาแข็งเลยเปลี่ยนใจอีกอย่างเจียวเรื่องด้วยแต่สุดท้ายเลยจำเป็นยามาสิกังสีเดียเนี่ยเรื่องนั้นจีบแค่หมู่เจนั่นเสียจะพิลูทารีลูตียาวะจำเป็นยามาสิกังสีเดียเรื่องนั้นจีบแค่หมู่จังแต่ยังนักว่าอย่างไรก็พงศ์ยิ่งจังที่ไม่เป็นสิรารีสิเก๋เป็นเมย์ลูที่ใกล้เดียร์ยาเราไม่ใช่บ้าบูปีเกเรเอาตัวว่าดูดีอาเป็ดด้วยแต่เนี่ยนายได้น้องลมอยู่เนี่ยเอาเยี่ยผิวเจียวเอาสูเรโ
ကရင် မျိုးသားလူမျိုးရေးတက်မတော်ပူပေါင်းတက်များကဝင်းရေးမျိုးနယ်အတွင်းရှိအကျန်းဖက်မြန်မာစစ်ကောင်စီ၏အနန်းကွင်းစစ်ဖြူဟာစခန်းကိုပိတ်ဆို့တိုက်ခိုက်သိမ်းပိုက်နိုင်ရန်ကြိုးပမ်းလျက်ရှိသည်အကျန်းဖက်မြန်မာစစ်ကောင်စီဘက်မှလည်းစစ်ရေးပြင်းထန်မဟုတ်သောလူလူနေထိုင်ရာအနီးတဝိုက်ရှိကျေးရွာများကိုနေချောင်းရော်လက်နက်ကြီးပါတုတ်ပြန်ပစ်ခတ်တိုက်ခိုက်နေကြောင်းဒေသခံသတင်းရင်းမြစ်များကပြောသည်ထို့
ဒေတာရင်းသတင်းရင်းမြစ်များထံမှသိရသည် KNU တပ်မဟာ6နယ်မြေဒူးပလာယာခရိုင်ဝင်းရီမြို့နယ်ပနော်ကလဲခီးရွာသို့အော်တိုဘာလ25ရက်နေ့တွင်အကြမ်းဖက်မြန်မာစစ်ကောင်စီကလေကြောင်းဖြင့်ပေါင်900ဘုံနှစ်လုံးလာရောက်ပစ်ခတ်တိုက်ခိုက်မှုကြောင့်ဒေတာခံအမျိုးသားတဦးသေဆုံးခရစ်ယာန်ဖျားရှိခိုးကြောင်းတစ်ခုလည်းပျက်စီးခဲ့ကြောင်း KNU ဗဟိုကသတင်းထုတ်ပြန်ထားသည်အော်တိုဘာလ25ရက်နေ့နံနက်7နာရီခန့်ကအကြမ်းဖက်မြန်မာစစ်ကောင်စီ၏နေပြည်တော်တပ်စခန်းမှလာရောက်ပုံကျဲချခဲ့မှုကြောင့်အသက်30အရွယ်ဒေသခံအမျိုးသားတဦးသေဆုံးခဲ့ရပြီးအသက်33နှစ်အရွယ်ဒေသခံအမျိုးသမီးတဦးမှလည်းထိခိုက်ဒဏ်ရာရရှိခဲ့ရကြောင်း KNU ထုတ်ပြန်ချက်တွင်ဖော်ပြထားသည်လေကြောင်းပုံကျဲတိုက်ခိုက်မှုမတိုင်ခင်ကလည်းအကြမ်းဖက်မြန်မာစစ်ကောင်စီမှမော်ဘီလီတက်စခန်းရှိအဆိုပါနေမြေတဝိုက်သို့ထောက်လန်းမှုများလုပ်ဆောင်ခဲ့သည့်ကြောင်း KNU ကပြောသည်အကြမ်းဖက်မြန်မာစစ်ကောင်စီ၏တိုက်ခိုက်မှုများဒေသခံထိခိုက်ဒဏ်ရာရရှိမှုအပါအဝင်လူထုပိုင်နေအိမ်နှစ်လုံးအပြည့်အစည်းများခဲ့သလိုခရစ်ယာန်ဖျားရှိခိုးကြောင်းတစ်ခုလည်းခေါင်းမိုးပွင့်ထွက်ပျက်စီးခဲ့ရသည်ဟု KNU ဗဟိုဘက်၏ထုတ်ပြန်ချက်တွင်ပါရှိသည့်ပုံများအရသိရသည်